ພີ່ນ້ອງ ປະເດັນເລື່ອງເຂົ້າໜຽວໝາກມ່ວງຍັງບໍ່ຈົບເດີພີ່ນ້ອງຄັບ. ເລື່ອນໄປທາງໃດກະພໍ້ພີ່ນ້ອງຄັບ. ຕອນນີ້ກຳລັງເປັນກະແສດຣາມາລະຫວ່າງໄທລາວ. ດຽວລອງໄປຟັງຄລິບຕົ້ນເລື່ອງກ່ອນຄັບພີ່ນ້ອງ. Is culturally Lao. Absolutely, absolutely. Most people might be familiar with some of our flavor profiles because they've eaten it, they've seen it in Thai restaurants. However, I want to be very clear that these dishes are ethnically Lao because part of Thailand is the Isan northeastern region, and back in our days, it used to be Laos. And so these dishes, like the mango sticky rice that you see ນີ້ແຫຼະຄັບພີ່ນ້ອງ ປະເດັນຕົ້ນເລື່ອງທີ່ເກີດຂຶ້ນ. ກ່ອນອື່ນຕ້ອງຂໍຊີ້ແຈງໃຫ້ລະອຽດຂຶ້ນກວ່າເດີມເດີພີ່ນ້ອງຄັບ. ສາວຄົນນີ້ເນາະພີ່ນ້ອງ ເປັນຄົນອາເມລິກາເຊື້ອສາຍລາວ ມີທຸລະກິດກ່ຽວກັບອາຫານນີ້ແຫຼະພີ່ນ້ອງ ຢູ່ໃນອາເມລິກາພີ່ນ້ອງຄັບ. ການອອກລາຍການນີ້ເວົ້າເຖິງລາບ ກ້ອຍ ອັນນີ້ປະເດັນເລື່ອງນີ້ຄົນໄທບໍ່ໄດ້ຕິດໃຈເດ້. ຄົນໄທສ່ວນຫຼາຍຕິດໃຈເລື່ອງເຂົ້າໜຽວໝາກມ່ວງ ແລ້ວກະມີປະເດັນເລື່ອງປະຫວັດຕິສາດທີ່ບອກວ່າ ອີສານນີ້ເຄີຍເປັນສ່ວນໜຶ່ງຂອງໄທໃນອະດີດ. ນີ້ລະຄືການຈຸດປະເດັນເລື່ອງປະຫວັດຕິສາດ. ສຳລັບປະເດັນເລື່ອງນີ້ມັນເປັນເລື່ອງໃນອະດີດເນາະພີ່ນ້ອງຄັບ. ຄັນເຮົາຊິຫຍິບມາເວົ້າມາວ່າແລ້ວ ມັນແນ່ນອນມັນຕ້ອງຖຽງກັນຢູ່ແລ້ວເນາະພີ່ນ້ອງຄັບ. ບໍ່ມີໃຜກັບໄປແກ້ໄຂບັນຫາໃນອະດີດໄດ້ດອກພີ່ນ້ອງ. ເຫັນບໍ່? ຫຼັງຈາກເວົ້າອອກມານີ້ ເລື່ອງເຂົ້າໜຽວ ຊິເອົາເວົ້າເລື່ອງເຂົ້າໜຽວໝາກມ່ວງກ່ອນເນາະພີ່ນ້ອງ. ເຂົ້າໜຽວໝາກມ່ວງນີ້ຢູ່ໃນປະເທດລາວເຮົາ ຄັນໜ້າຕາແບບນີ້ບໍ່ມີເດ້. ສ່ວນຫຼາຍຊິເປັນຂອງທາງໄທ ໂດຍສະເພາະທາງພາກກາງ. ທາງລາວເຮົາກໍຊິເປັນເຂົ້າໜຽວຍັດໂບກ ຫຼືວ່າເຂົ້າໜຽວໝາກມ່ວງ ໂດຍປົກກະຕິບໍ່ໄດ້ເຮັດອອກມາໃສ່ຈານໃນລັກສະນະນີ້ ບໍ່ໄດ້ໃສ່ກະທິ ບໍ່ໄດ້ທັອບປິງ. ອັນນີ້ຄືຢູ່ໃນປະເທດລາວບ້ານເຮົາ. ຂ້ອຍເຊື່ອວ່າຢູ່ໃນເຂດພາກອີສານກໍຊິບໍ່ຄ່ອຍມີໃນສະໄໝອະດີດເນາະພີ່ນ້ອງຄັບ. ສ່ວນຫຼາຍກໍຊິເປັນເຂົ້າໜຽວຍັດໂບກ ໄທລາວ ພາກອີສານນີ້ກິນກໍບໍ່ຕ່າງກັນເນາະພີ່ນ້ອງຄັບ. ປະເດັນເລື່ອງນີ້ຄືຄົນໄທເຂົາເຈົ້າກໍຕິດໃຈນະຄັບ. ສ່ວນປະເດັນເລື່ອງອີສານເຄີຍເປັນຂອງລາວມາກ່ອນໃນອະດີດ ອັນນີ້ກໍເລື່ອງນີ້ກໍຫຼາຍຮ້ອຍປີທີ່ຖົກຖຽງກັນ ຍັງບໍ່ຈົບບໍ່ສິ້ນ. ຄັນເວົ້າຍາມໃດກໍຜິດກັນຍາມນັ້ນ. ແນວຄົນມັນຢູ່ສອງຝັ່ງໂຂງເນາະພີ່ນ້ອງຄັບ. ບໍ່ໄດ້ເໝົາລວມທັງໝົດໃນປະເທດໄທ. ໃນປະເທດໄທມັນມີຫຼາຍພາກ ພາກໃຕ້ ພາກເໜືອ ມັນມີຫຼາຍພາກ. ເຫັນບໍ່? ຫຼັງຈາກທີ່ອອກມາເວົ້າວ່າອີສານເຄີຍເປັນສ່ວນໜຶ່ງຂອງລາວມາກ່ອນ ມັນກໍຊິມີຄອມເມັນມາແບບນີ້ປັບ. ອັນນີ້ຂ້ອຍຮູ້ເລີຍນີ້ວ່າເປັນຄອມເມັນພີ່ນ້ອງທາງຝັ່ງໄທ. ເພິ່ນວ່າ Isan used to be Laos ອີສານເປັນລາວມາກ່ອນບໍ ວ່າຊັ້ນ. ເພິ່ນວ່າ What? Could you give me more information about that? I only know that Lao Lan Xang used to be part of Thailand in 1893. Thai gave the land to France and become Laos. So I never heard Thailand used to be Laos at all. ເຫັນໄໝ? ມັນກໍຊິມີຈັ່ງຊີ້. ຄືຄົນໄທນີ້ ເອົາງ່າຍໆ ເວົ້າງ່າຍໆເດີ ພີ່ນ້ອງຄົນໄທເຂົາຮຽນມາໃນລັກສະນະນີ້ ຄືວ່າ ເຂົາຄິດວ່າປະເທດລາວລ້ານຊ້າງໃນສະໄໝກ່ອນທັງເບິດເຄີຍເປັນຂອງໄທ ຄືເຂົາໝາຍເຖິງ ເຂົາໄລ່ເອົາ ຄືເຂົາໝາຍເຖິງຕອນທີ່ເຂົາຍົກທັບໄປຕີໄດ້ ກໍຖືວ່າເປັນຂອງໄທ. ແຕ່ວ່າຄັນເຮົາຊິເອົາເວົ້າໃນເລື່ອງນີ້ ເວົ້າຍົກປະເດັນມາຖຽງກັນເນາະ ກ່ອນທີ່ໄທ ຫຼືວ່າສະຫຍາມຊິໄປຕີມາໄດ້ ເຂົາກໍມີຊາດຕິພັນກຸ່ມລາວເຂົາຢູ່ແລ້ວແມ່ນບໍ່? ຄັນເຮົາເວົ້າກ່ອນໜ້ານັ້ນໄປອີກແມ່ນບໍ່? ອັນນີ້ຄືມັນເປັນເລື່ອງອະດີດ ກໍບໍ່ຢາກໃຫ້ມາເວົ້າ ທັງໄທທັງລາວເອົາມາເວົ້າກໍຖຽງກັນບໍ່ຈົບບໍ່ສິ້ນ. ຂ້ອຍກໍຍັງບອກວ່າໄທລາວນີ້ປຽບສະເໝືອນເກົາຫຼີໃຕ້ກັບເກົາຫຼີເໜືອ ມັນຢູ່ໃນສອງຝັ່ງໂຂງ. ມັນກໍຄົນໃນຮາກເຫງົ້າຕະກຸນດຽວກັນນີ້ລະ ສອງຝັ່ງໂຂງ ຕ່າງແຕ່ລະບົບລະບອບການປົກຄອງ. ນີ້ຂ້ອຍມັກຄອມເມັນນີ້ເດີພີ່ນ້ອງ ຄອມເມັນຄົນໄທຄົນນີ້ ຂ້ອຍຊິຂຶ້ນໃຫ້ເບິ່ງເດີພີ່ນ້ອງ. ຂ້ອຍມັກຄອມເມັນຄົນໄທຄົນນີ້ ເຂົາເຂົ້າມາຄອມເມັນ ເຂົາບອກວ່າ ຄົນອີສານມີ 22 ລ້ານຄົນ ລາວ 8 ລ້ານຄົນ ໄມ່ໄດ້ຕ່າງອະໄລຈາກເກົາຫຼີເໜືອກັບເກົາຫຼີໃຕ້ ຊາດຕິພັນດຽວກັນ ຕົກລົງ ມານັ່ງຖຽງກັນ ໃຄຄືຕົ້ນສະບັບນະຄັບ. ອັນນີ້ເປັນຄອມເມັນທີ່ຖືກຕ້ອງມາກ ໃນຄວາມຮູ້ສຶກຜົມນະຄັບ. ໄທລາວສອງຝັ່ງໂຂງນີ້ ຜົມໄມ່ເຄີຍຄິດວ່າເປັນຄົນອື່ນຄົນໄກເລີຍນະ ເໝືອນຄົນຮາກເຫງົ້າຊາດຕິພັນ. ລອງເອົາເດັກໄທກັບເດັກລາວດິ ລອງເອົາມານັ່ງຄຸຍກັນໂດຍທີ່ໄມ່ຕ້ອງມີຜູ້ໃຫຍ່ນັ່ງຂ້າງໆນະ ມັນກໍສື່ສານຄຸຍກັນຮູ້ເລື່ອງຢູ່ແລ້ວ. ທຸກວັນນີ້ມັນຕ່າງແຄ່ສະໄໝກ່ອນນະຄັບ. ສະໄໝກ່ອນມັນເປັນກຸ່ມຊາດຕິພັນທີ່ໄມ່ໄດ້ແບ່ງປະເທດກ່ອນທີ່ຝຣັ່ງເສດຈະເຂົ້າມານະຄັບ. ທຸກວັນນີ້ພໍເປັນປະເທດ ແບ່ງປະເທດກັນຊັດເຈນແລ້ວ ຕ່າງຄົນກໍຕ່າງຢາກອ້າງ ຄົນນັ້ນກໍເປັນເຈົ້າຂອງ ຄົນນີ້ກໍເປັນເຈົ້າຂອງ ທັງໆທີ່ໃຊ້ຮ່ວມກັນມານານແລ້ວນະຄັບ. ເອົາຍົກຕົວຢ່າງ ຖ້າຈະພູດກັນຕົງໆນະ ລາວເອົາແຄນໄປຂຶ້ນທະບຽນເນີ້ຍ ອ້າວ ໃນພາກອີສານ ໃນປະເທດໄທນະຄັບ ມີຄົນອີສານກີ່ລ້ານຄົນ? 22 ລ້ານ. ລາວມີ 8 ລ້ານຄົນ. ລາວເອົາແຄນນີ້ໄປຂຶ້ນທະບຽນ ຄົນອີສານ ຄົນໄທກໍໄມ່ໄດ້ໄປຄັດຄ້ານນະຄັບ. ລາວເອົາຜ້າສິ້ນໄປຂຶ້ນທະບຽນ ລາຍຜ້າສິ້ນຜ້າຖົງ ກໍໄມ່ໄດ້ຄັດຄ້ານ. ລາວເອົາລາບໄປຂຶ້ນທະບຽນ ຄົນໄທໃນພາກອີສານ 22 ລ້ານຄົນ ກໍໄມ່ໄດ້ຄັດຄ້ານ ເພາະຖືວ່າເປັນການໃຫ້ກຽດເປັນອາຫານພື້ນຊາດຕິພັນລາວໃນຍຸກສະໄໝກ່ອນນະຄັບ. ແຕ່ປະເດັນເລື່ອງເຂົ້າໜຽວມະມ່ວງນີ້ ຄືມັນເປັນອາຫານໄທ ໂດຍສະເພາະອາຫານພາກກາງ ໃນອີສານໃນລາວມັນບໍ່ມີຢູ່ແລ້ວເນາະພີ່ນ້ອງ. ອັນນີ້ເວົ້າກັນຕົງໆນະຄັບ. ແຕ່ວ່າມີຄອມເມັນຈັ່ງຊີ້ລະພີ່ນ້ອງ ເຫັນບໍ່? ອັນນີ້ນີ້ກໍເປັນຄອມເມັນທາງຝັ່ງລາວເຮົານີ້ແຫຼະ. ອັນນີ້ຄືປະເດັນໜຶ່ງ ເຫັນບໍ່? ເພິ່ນວ່າ ເພິ່ນຂຽນເປັນຂໍ້ຄວາມວ່າ ໄທເກັ່ງ ຍົກໃຫ້ເພິ່ນບໍ່ຕ້ອງຖຽງ. ແລ້ວກໍຊິມີຄົນລາວເຮົານີ້ແຫຼະເຂົ້າມາຄອມເມັນອີກວ່າ ສະຫຍາມ ຈຳໄວ້ເດີ ເພິ່ນວ່າ ສະຫຍາມກິນເຂົ້າຈ້າວ ລາວກິນເຂົ້າໜຽວ. ກຳລັງຈະພູດເຖິງວ່າ ໄທໄມ່ໄດ້ກິນເຂົ້າໜຽວ ຈະມີເຂົ້າໜຽວມະມ່ວງໄດ້ຍັງໄງ? ກຳລັງຊິຕີຄວາມໝາຍຈັ່ງຊັ້ນ. ກຳລັງຊິຄິດວ່າ ຄັນມີຄົນໄທ ຫຼື ຄົນອື່ນໆມາຖຽງວ່າ ຄົນໄທກໍກິນເຂົ້າໜຽວໃນພາກອີສານ ອັນນີ້ກໍຈະຈຸດປະເດັນອີກວ່າ ອີສານໄມ່ມີຢູ່ຈິງໃນໂລກ ພາສາອີສານໄມ່ມີຢູ່ຈິງ. ເຫັນໄໝ? ມັນກໍຊິລຸກລາມໄປອີກ. ອັນເລື່ອງຈັ່ງຊີ້ນີ້ຖຽງກັນມາຕັ້ງແຕ່ແບ່ງປະເທດໃໝ່ໆເດ້. ຕັ້ງແຕ່ແບ່ງປະເທດໃໝ່ໆນີ້ຖຽງກັນ ອີສານບໍ່ມີຢູ່ຈິງ ພາສາລາວ ພາສາອີສານຂຽນ ພາສາຂຽນໄມ່ມີ ຖຽງກັນ. ເລື່ອງປະຫວັດຕິສາດນີ້ນະຄັບພີ່ນ້ອງ ເຊົາເຖາະນະຄັບ. ສຳລັບຜົມນີ້ໄມ່ໃຊ່ວ່າຜົມໄມ່ຊາບນະ ແຕ່ແຄ່ຜົມໄມ່ອອກມາພູດເລື່ອງປະເດັນເລື່ອງພວກນີ້ ເພາະມັນຜ່ານມາ ເຮົາຢູ່ກັບປັດຈຸບັນ ເຮົາແບ່ງປະເທດກັນຊັດເຈນ. ສຳລັບຜົມນະຄັບ ຍອມຮັບຄວາມເປັນຢູ່ຂອງຄົນອີສານ ເຄົາລົບໃນການເປັນຢູ່ຂອງເຂົາ ເຄົາລົບໃນການຕັດສິນໃຈຂອງເຂົາ ເຂົາຢາກເປັນອະໄລກໍເລື່ອງຂອງເຂົາ ແຄ່ເຮົາສື່ສານກັນຮູ້ເລື່ອງກໍພໍແລ້ວ ຈະໄປເອົາອະໄລມາກມາຍຄັບ. ໂອເຄຄັບພີ່ນ້ອງຄັບ ຂອບຄຸນຫຼາຍໆຄັບພີ່ນ້ອງທີ່ເຂົ້າມາຕິດຕາມຮັບຊົມ. ພີ່ນ້ອງຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມາ.